ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດໄດ້ໄປເຫັນຄລິບຄລິບໜຶ່ງເນາະ ເຊິ່ງວ່າເປັນແຮງງານລາວພີ່ນ້ອງ ທຳງານໃນຮ້ານອາຫານແຫ່ງໜຶ່ງເນາະ. ເພິ່ນຕອບຄຳຄອມເມັນເນາະວ່າ ມີຄົນຄອມເມັນວ່າເຂົາເຮັດງານຢູ່ລາວໄດ້ເງິນເດືອນຫຼາຍກວ່າໃນໄທ. ດຽວບ່າວຍອດຈະໃຫ້ເບິ່ງເນາະ. ເຮັດວຽກຢູ່ລາວຍັງໄດ້ຫຼາຍກວ່າໄປໄທອີກ. ມື້ນີ້ຂ້ອຍກໍຈະມາຕອບຄອມເມັນນີ້ເນາະທຸກຄົນເນາະ. ຂ້ອຍນີ້ນະ ຈົບພຽງ ມ.3 ເນາະ ຂ້ອຍຊິໄປເຮັດວຽກສູງໆ ເງິນເດືອນສູງໆ ມັນກໍບໍ່ໄດ້ເນາະ. ອີກຢ່າງໜຶ່ງ ຂ້ອຍກໍເປັນຄົນທຸກເນາະ ກໍເລີຍບໍ່ມີຫົນທາງທີ່ຊິໄປຫາເງິນແບບໄດ້ຫຼາຍໆ ແບບເຈົ້າ ແລະ ນັ້ນກໍເປັນຄລິບເນາະພີ່ນ້ອງເນາະ ຂອງໜຸ່ມລາວທີ່ທຳງານໃນໄທພີ່ນ້ອງ. ໂພສຄລິບໃນການທຳງານຂອງເພິ່ນແຕ່ລະມື້ແຫຼະເນາະ ແລ້ວກໍຈະມີບຸກຄົນເນາະທີ່ມາແຊະ ນັ້ນກໍຄືຄົນລາວ. ເພິ່ນບອກວ່າທຳງານໃນລາວນີ້ໄດ້ຫຼາຍກວ່າທຳງານໃນໄທດ້ວຍຊ້ຳໄປເນາະ. ອັນນີ້ບ່າວຍອດກໍຍັງງົງເນາະ ຍັງງົງ ເພາະວ່າເງິນຄ່າແຮງຂັ້ນຕ່ຳເນາະ ຢູ່ລາວປັບຂຶ້ນສູງສຸດແລ້ວໃນປັດຈຸບັນນີ້ຄື 2,600,000 ກີບເນາະ ກະຢູ່ທີ່ປະມານ 3,000 ກວ່າບາດພີ່ນ້ອງ. ນັ້ນຄືຄ່າແຮງປົກກະຕິເນາະ ແລະ ຖ້າຫາກວ່າ ຖ້າຈະໄດ້ຄ່າແຮງຈິງໆເນາະ ນັ້ນກໍຄືງານທີ່ກ່ຽວກັບຄວາມສາມາດເນາະ ບໍ່ວ່າຈະເປັນຂັບລົດພ້ອມ ສ້ອມລົດໃຫ້ນາຍຈ້າງຈີນບໍ ອັນນັ້ນກໍອາດຈະໄດ້ຫຼາຍເນາະ ແຕ່ມັນກໍບໍ່ໄດ້ໄດ້ທຸກຄົນເນາະ. ຄ່າແຮງປົກກະຕິເນາະ ຄືຈະໄດ້ຢູ່ໃນລາວນະ ກໍຄືບ່າວຍອດເວົ້າແຫຼະເນາະ 2,600,000 ກີບ ກໍເທົ່າກັບ 3,000 ກວ່າບາດ. ແຕ່ຖ້າຫາກວ່າຄົນລາວມາທຳງານໃນປະເທດໄທເນາະ ຂັ້ນຕ່ຳເລີຍກະ 370 ບາດເນາະ ຫຼືວ່າ 350 ປະມານນີ້. ກະຕີເປັນເງິນລາວຫຼາຍບໍ່ເນາະ ຫຼາຍຄົນກໍສົງໄສ ກະຖືວ່າຫຼາຍນະເນາະ 200,000 ກວ່າເນາະ ວັນໜຶ່ງນະ ວັນໜຶ່ງກະ 200,000 ກວ່າ ເດືອນໜຶ່ງກະ 6 ລ້ານກວ່າກີບເນາະພີ່ນ້ອງ. ຖືວ່າແຕກຕ່າງກັນຫຼາຍມາກ ແລະ ໜຸ່ມລາວຜູ້ນີ້ເພິ່ນກໍຍັງເວົ້າວ່າ ລາວບໍ່ຮູ້ນະ ເພາະວ່າລາວບໍ່ໄດ້ມີການສຶກສາເນາະພີ່ນ້ອງເນາະ ບໍ່ໄດ້ມີວຸດໃບປະລິນຍາເນາະ ລາວກໍຈົບແຄ່ ມ.2 ມ.3 ລາວມາຫາເງິນໃນປະເທດໄທ ລາວກໍຄິດວ່າຢູ່ໃນປະເທດໄທນີ້ມັນໄດ້ຫຼາຍ ສຳລັບລາວເລີຍລະເນາະ ໄດ້ຫຼາຍກວ່າທີ່ເຮັດງານຢູ່ລາວແລ້ວ ນີ້ລາວພູມໃຈ. ແຕ່ສິ່ງທີ່ຄົນລາວພວກນີ້ເນາະ ເຂົ້າມາຄອມເມັນຢາກຊະນະເນາະ ຖ້າຫາກວ່າຄືທຳງານໃນລາວເນາະ ຄືບ່າວຍອດເວົ້າໄປທາງເບື້ອງຕົ້ນນັ້ນລະ ມັນໄດ້ຫຼາຍກໍຈິງເນາະ ແຕ່ວ່າມັນກໍຂຶ້ນກັບຄວາມສາມາດເນາະ ເຮົາຈະທຳງານໃນຮູບແບບນັ້ນໄດ້ບໍ່ເນາະ. ບາງຄົນມີຄວາມສາມາດສ້ອມລົດເນາະ ຂັບລົດເນາະ ທຳງານຫຼາຍຢ່າງນະພີ່ນ້ອງເນາະ ມັນກໍອາດຈະໄດ້ເນາະ ທຳງານກັບນາຍຈ້າງຈີນ. ແຕ່ບາງຄົນເຂົາບໍ່ໄດ້ມີຄວາມຮູ້ໃນດ້ານນັ້ນເນາະ ຄືບໍ່ວ່າຈະເປັນມາແບບໃດເນາະ ບໍ່ມີຄວາມຮູ້ ຫຼື ມີຄວາມຮູ້ ກໍໄດ້ເງິນຢູ່ແລ້ວ ຖ້າມາຢູ່ປະເທດໄທນະ 300 ຢູ່ແລ້ວ 350 ຢູ່ແລ້ວເນາະ. ຖືວ່າອາຍຸ 17 18 19 20 ເນາະ ກໍຈະໄດ້ຄືກັນ ບໍ່ແມ່ນວ່າຜູ້ເຖົ້າແລ້ວຈະໄດ້ຫຼາຍເດ້ ຂຶ້ນກັບຄວາມສາມາດເນາະ. ແຕ່ຖ້າວ່າຂັ້ນເລີ່ມຕົ້ນນະ ກໍຈະໄດ້ຢູ່ແລ້ວ 350 ເນາະ ໄດ້ຢູ່ແລ້ວ ຄືຢູ່ປະເທດໄທ. ແຕ່ຢູ່ທາງຝັ່ງລາວເລີ່ມຕົ້ນ 3,200 ບາດເນາະ ປະມານນີ້ເລີ່ມຕົ້ນນະພີ່ນ້ອງ. ຄືຈະເຫັນໄດ້ຈຸດແຕກຕ່າງເນາະ ຖາມວ່າຄືຢູ່ປະເທດໄທນີ້ ຫຼາຍຄົນນີ້ມາທຳງານນີ້ໄດ້ດີບໍ່ເນາະ ມາທຳງານໄດ້ດີເນາະ ແທບທຸກຄົນນະໄດ້ດີ. ແຕ່ສ່ວນທີ່ບໍ່ໄດ້ດີ ບໍ່ແມ່ນວ່ານາຍຈ້າງບໍ່ຈ່າຍເງິນເນາະ ເພິ່ນຈ່າຍຢູ່ແລ້ວເນາະ ເພິ່ນຈ່າຍຢູ່ແລ້ວ ແຕ່ສິ່ງທີ່ບຸກຄົນນັ້ນຈະໃຊ້ຊີວິດແບບໃດ ຖ້າໃຊ້ຊີວິດແບບປະໝາດ ແນ່ນອນວ່າປະເທດໄທກໍເປັນປະເທດທີ່ຈະເລີນ ເປັນປະເທດທີ່ພັດທະນາເນາະ ເຮົາກິນຟຸມເຟືອຍ ສັ່ງຂອງອອນລາຍເນາະ ກະເບິດ ພີ່ນ້ອງ ມັນກະເບິດເນາະ. ຄືຈັ່ງທຳງານໃນລາວກັບທຳງານໃນໄທ ໂຕໃດດີ? ຖ້າຫາກວ່າທຳງານໃນໄທນະ ມັນກະດີຢູ່ແລ້ວເນາະ ສຳລັບຄົນທີ່ເຄີຍມານະ. ສຳລັບຄົນທີ່ບໍ່ເຄີຍມາ ເຂົາບໍ່ກ້າມາ ເຂົາຢ້ານເນາະ ແລ້ວເຂົາກໍມາແຊະ ມາແຊະເນາະ ມາແຊະບ່າວຍອດບໍ ຫຼືວ່າຫຼາຍໆຄົນທີ່ທຳງານໃນປະເທດໄທ ເຂົາກໍຈະມາແຊະເນາະ ວ່າທຳງານຢູ່ລາວດີກວ່າ ໄດ້ເງິນເດືອນຫຼາຍເນາະ. ຄັນຢູ່ລາວໄດ້ເງິນເດືອນຫຼາຍ ບ່າວຍອດກໍຄືຈະບໍ່ມາເນາະ ບ່າວຍອດກໍເວົ້າຄວາມຕາມຕົງນະ ບ່າວຍອດກໍຄືຈະບໍ່ມາ ບ່າວຍອດກໍຈະທຳງານຢູ່ບ້ານ ຖ້າຫາກວ່າໄດ້ຫຼາຍຈິງເນາະ. ນີ້ບ່າວຍອດມາຫຼາຍປີແລ້ວ ຈະຮອດ 10 ປີແລ້ວ ບ່າວຍອດກໍເຊື່ອໄດ້ເລີຍວ່າ ບ່າວຍອດນີ້ຢູ່ບ້ານບໍ່ໄດ້ ບໍ່ມີລາຍໄດ້ ແລະ ສິ່ງທີ່ສຳຄັນ ທຳງານຢູ່ລາວ ກໍໄມ່ໃຊ່ນາຍຈ້າງລາວເນາະ ຈະເປັນນາຍຈ້າງຈີນຢູ່ລາວ. ທັງທີ່ເຮົາເປັນຄົນລາວນີ້ ແຕ່ວ່າເຮົາຕ້ອງໄປທຳງານກັບນາຍຈ້າງຈີນ ເປັນລູກນ້ອງຈີນ ທັງທີ່ບ້ານເກີດເມືອງນອນຂອງເຮົາ. ນີ້ມັນກໍຄືຈຸດແຕກຕ່າງ. ແຕ່ຖ້າຫາກວ່າມາທຳງານນາຍຈ້າງໄທ ເຮົາຈະເປັນລູກຈ້າງຂອງຄົນໄທເນາະ. ຢູ່ໃສ ຢູ່ໃນປະເທດໄທ ກໍຈະເປັນລູກຈ້າງຂອງຄົນໄທເນາະ ບໍ່ໄດ້ເປັນລູກຈ້າງຂະເໝນ ບໍ່ໄດ້ເປັນລູກຈ້າງຂອງມຽນມາ. ນີ້ຄືຈຸດດີຂອງປະເທດໄທ ຄືເຮົາສາມາດເປັນໄດ້ແຄ່ລູກຈ້າງເນາະ ແຕ່ເປັນນາຍຈ້າງກໍຄືຈະເປັນຄົນໄທ. ນີ້ຄືຢູ່ໃນປະເທດໄທ ສິດທິເພິ່ນຈະວາງຕົງນີ້. ຖ້າຫາກເຮົາຢູ່ລາວເນາະ ບໍ່ໄດ້ເປັນນາຍຈ້າງຕົວເອງເລີຍ ເປັນລູກຈ້າງຫວຽດ ລູກຈ້າງຈີນເນາະ. ຢູ່ລາວນະ ເປັນລູກຈ້າງຫວຽດ ລູກຈ້າງຈີນ ພີ່ນ້ອງ. ນີ້ຄືຈຸດທີ່ເຫັນໄດ້ຢູ່ໃນປະເທດລາວນະ. ແຕ່ຄືບ່າວຈອດເວົ້າລະ ຖ້າວ່າເລື່ອງເງິນດຳເງິນເດືອນເນາະ ຊິເອົາມາສູ້ໄທ ປຽບທຽບໃສ່ໄທບໍ່ໄດ້ເນາະ. ແລະ ຄືຄົນລາວທຳງານໃນໄທບໍ່ແມ່ນແຄ່ 370 350 ກໍຈະບໍ່ແມ່ນແຄ່ນີ້. ບາງຄົນກໍຈະໄດ້ 400 500 600 700 800 ຈົນເຖິງ 1000 ບາດ ແລ້ວແຕ່ຄວາມສາມາດຂອງບຸກຄົນນັ້ນໆເນາະ. ແຕ່ຖ້າວ່າເລີ່ມຕົ້ນ ຖ້າຄຸນມາໃນປະເທດໄທ ຄຸນຈະໄດ້ເລີຍ 350 ບາດເນາະ 350 ບາດ ກໍຫຼາຍແສນກີບແລ້ວພີ່ນ້ອງ ຕໍ່ວັນໜຶ່ງ ຕໍ່ວັນໜຶ່ງກໍໄດ້ຫຼາຍແສນກີບແລ້ວ. ເພາະສະນັ້ນເນາະ ຄືຈະບໍ່ຕ້ອງມາແຊະເນາະ ບໍ່ຕ້ອງມາແຊະວ່າ ໂອ້ ທຳງານໃນລາວໄດ້ຫຼາຍກວ່າ. ແນ່ນອນວ່າຄັນໄດ້ຫຼາຍກວ່າ ກໍຄືບໍ່ມີໃຜມາດອກເນາະ ເຂົາກໍຈະທຳງານຢູ່ລາວຫັ້ນລະ. ເພາະວ່າໜຶ່ງ ບໍ່ໄດ້ເສຍຄ່າພາສະປອດ ບໍ່ໄດ້ເສຍຄ່າທຳ MOU ແມ່ນຫຍັງຕ່າງໆເນາະ. ແນ່ນອນກໍຈະໄດ້ຫຼາຍທາງໄດ້ ແຕ່ມັນບໍ່ໄດ້ເນາະ ຢ່າມະໂນເນາະ ຢ່າມະໂນຂຶ້ນເອງ. ຄືຄົນທີ່ມາຢູ່ໃນປະເທດໄທນີ້ ກໍຍ້ອນວ່າບໍ່ມີຢູ່ມີກິນເນາະ ຍ້ອນຄວາມລຳບາກ ຍ້ອນຄວາມຈົນ ເຖິງມານະ. ຖ້າຫາກວ່າຄືວ່າຄົນລວຍຄືເຈົ້າກໍຢູ່ໄປເນາະ ຄົນຈົນຄືຂ້ອຍກໍຈະມາດີ້ນລົນຢູ່ໃນປະເທດໄທເນາະ ຈະບໍ່ສູ້ກັບນາຍຈ້າງຈີນເນາະ ຈະບໍ່ສູ້ກັບນາຍຈ້າງຫວຽດນາມ ຈະສູ້ກັບນາຍຈ້າງໄທ. ນີ້ບ່າວຍອດເວົ້າໄດ້ເລີຍວ່າ ຈະຍອມສູ້ຢູ່ກັບນາຍຈ້າງໄທ ຄືບ່າວຍອດກໍຢູ່ທີ່ປະເທດໄທ ກໍຈະສູ້ກັບນາຍຈ້າງໄທ. ສຳລັບຄລິບນີ້ເນາະ ຜູ້ໃດເຂົ້າມາເບິ່ງກໍຢ່າລືມພີ່ນ້ອງ ຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດເນາະ ແຮງງານລາວ Channel ແດ່ເດີພີ່ນ້ອງເດີ. ສຳລັບຄລິບນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ ເບິດສູ່ຜູ້ສູ່ຄົນເນາະ ຂໍໃຫ້ໂຊກໝານລ່ຳລວຍ. ສຳລັບມື້ນີ້ຊິຂໍລາພີ່ລານ້ອງໄປກ່ອນ ສະຫວັດດີຄັບ.